ปู่น้องไอ้ล้วนโหลบาเฮ้อะไรเยชั่วเจนโหมันไงไปนั่งไงเดียวตั้วดิเยผัดไข่น่ะกูดิเตียมาล่ะลูกซิ้งเงินนี่ล่ะชื่อได้เยเลียแหละเนี่ยชั่วโหลมะล่ะฮู้กว่าไอ้เอาดิเอาเลยตอเปียวโอ้ปู่อ่ะไอ้อ่ะแหละแต่ล้วนโหเยเนี่ยเยเลลาล้วนนี่ดิเตียวตั้วเยลาบิเยลาบิเยลาบิโหลนี่จนโหลตั้วสิเลยเปียเนาะสิลาบิเด้ ยีลาบีฮะฮะโดนเลยเจ้าอีกระเป๋นั่งกระเตงยีแล้วลาบีเปล่าชี้อะไรก็ชี้อะไรก็ชี้ชี้อะไรก็ชี้ชู้อะไรไม่ไม่มาชู้ละลองลีลาดิโดนอะไรตาดูบัตรโอ้ตาดูบัตรเฮ้ยมาเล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 ย
ကျွတ်ကလေးအတွက်ဆိုလို့ရှိရင်အတက်ဘဝတောင်ဘူးတဲ့အတိုင်းမှာဆိုတော့လူကြီးဟုတ်လို့ရှင်ကျမစကားကိုငင်းပယ်ပြီးတော့အတင်းဖိတ်ထုတ်နေတာပေါ့ဥပိုးစင်းတဲ့တော့ကျွတ်အာဘယ်လိုကြုံကြော်တာမမြင်ဘူးရေအမြန်ဆုံးခတ်နေလို့ရှိရင်ပေါ့ဆူပေးမယ်ဆိုတာလေဟောအခုကျုံးတော့မှာဒီလေးရေပြီးတဲ့ပါလာပြီဗျာအဲ့ဒါကျုပ်ကရှေ့ပြင်းနေတဲ့လာပြောတာကျုပ်ပေါ့ဆူပေးဖို့ပြေတော့ ပြောသေးရပဲဟာတကယ်ဒီရေးတဲ့ဘာလို့တာလို့ဟောရေးရအများကြီးပဲဟောပဲအများမလဲအနေနဲ့နောက်မှာရေးစီလေးနဲ့ရေးတွေပြည့်တာဒီရေးတော့ဘာလို့ပို့တော့ဟုတ်ပါလေတော့ကြွရဖဲသားမှာဗျာဒုက္ခလေးဟာငါစိတ်ကြရလို့ဆရာဒါလေးကဘာလို့ပို့တော့ဟောမှာရေးစီလေးနဲ့လုံးပါလာတဲ့ဟောက်ပဲအမလေးဗျာ
ကောင်းမလေးတွေကိုပေးလိုက်တယ်ဟဲ့ကောင်းမလေးတွေကဟိုဥစားပေးအစ်နံပါတ်1အော်ကောင်းမလေးတွေကဥစားပေးအစ်နံပါတ်2ငါကြတော့ဥစားပေးအစ်နောက်ဆုံးကောင်းမလားကွာပြဿနာမရှိပြဿနာရှာတဲ့ကောင်းတွေဟုတ်ကဲ့ငါယူခိုင်းလိုက်တဲ့ရေကိုကောင်းမလေးတွေကိုပေးတာမင်းတို့ပေးဖို့လားပြေဖို့ကွာ